ଆର୍ ଗୁଟେ କଥା, ଆମର ରାଧା ମାଇ ଆମକେ ଚିହ୍ନି ନାଇଁ ପାରବା। ହେଲେ ଗୁଟେ କଥା ପଚରାମା। ହଁ, ହଁ। କହି ପାରବେ କି ବୋଲି ପଚର। ଜାନିଥିଲେ କହେମୁ, ନି ଜାନିଥିଲେ ଆର୍ କାଁ କରମୁ ନା ଗୋ? କେବରାବ। ବାବୁରେ, ଆରେ କହ କହ ରାଧା ମାଇ, ଆରେ କହ କହ ରାଧା ମାଇ, ମୋର ପ୍ରଶ୍ନ ଉତ୍ତର। ଆରେ କହ କହ ରାଧା ମାଇ ପ୍ରଶ୍ନ ଉତ୍ତର। କହ କହ ରାଧା ମାଇ ପ୍ରଶ୍ନ ଉତ୍ତର। ଲକ୍ଷ୍ମୀ ରୂପେ ଥିଲ ତୁମେ ଆଗୋ, ବାବୁରେ, ଲକ୍ଷ୍ମୀ ରୂପେ ଥିଲ ହେଇ ଗୋ ଅବତାର। ଲକ୍ଷ୍ମୀ ରୂପେ ଥିଲ ହେଇ ଗୋ ଅବତାର। ସେହି କାଳ କଥା ଆଜି ପଚାରୁଛି ମୁହିଁ। ଉତ୍ତର ଦେବୁ ଗୋ ତୁଇ ଗୋ ଚାନ୍ଦ ମୁହିଁ। ଉତ୍ତର ଦେବୁ ଗୋ ମୋ ଗୋ ଚାନ୍ଦ ମୁହିଁ, ମୋର ଗୋ ଚାନ୍ଦ ମୁହିଁ। ଲକ୍ଷ୍ମୀ ରୂପେ ଜନ୍ମ ହୋଇଥିଲୁ ଗୋ ତୁହି। ଲକ୍ଷ୍ମୀ ରୂପେ ଜନ୍ମ ହେଲୁ ଗୋ ତୁଇ। ସଖା, ଆଗୋ ଦିନେ ବିଷ୍ଣୁକୁ ତୁମେ ପଚାରିଥିଲ, ଦିନେ ବିଷ୍ଣୁକୁ ତୁମେ ଗୋ ପଚାରିଥିଲ, କେଉଁ ପ୍ରଭୁକୁ ତୁମେ ଗୋ ପୂଜା କରିଲ, କେଉଁ ଭଗବାନକୁ ଗୋ ପୂଜା କରିଲ, ସେଇ ଭଗବାନକୁ ମୁଇଁ ପୂଜା କରିବି। ଏଇ ପାପୀ ଜନମରୁ ମୁକ୍ତି ପାଇବି। ସେଇ ଭଗବାନକୁ ମୁଁ ପୂଜା କରିବି। ଏ ପାପୀ ଜନମରୁ ଗୋ ମୁଇଁ ମୁକ୍ତି ପାଇବି। ବାବୁରେ, ସେ ବେଲକେ ବେଲପତ୍ର ନାଇଁ ଥାଇ। ପଦ୍ମ ଫୁଲକେ ନେଇକରି ପୂଜା କରିଥିଲେ। ଆଚ୍ଛା, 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 ଆଚ୍ଛା। ସେହି ପଦ୍ମ ଫୁଲ ବେଲପତ୍ର ରୂପରେ ପରିବର୍ତ୍ତନ କେନ୍ତା କରି ହେଇଥିଲା? ହେଁ? ବେଲପତ୍ର ଜନ୍ମ ସହି କହିବୁ ତୁହି। ବେଲ ଗଛ ଜନ୍ମ ସହି କହିବୁ ତୁହି। କିପରି ପୂଜା କରିଲୁ ତୁଇ ଗୋ ସହି। ଶୁଣିବେ ସତେ ଆମର ପଣ୍ଡିତ ଭାଇ। ସଖା, ସେଇ ବେଲପତ୍ର ଜନ୍ମର ସେଇ ବେଲ ଗଛ କିଏ ହେଇଥିଲା? ବାବୁରେ, ସେଇ ବେଲ ଗଛ ମୁଖ୍ୟ ଜନ୍ମ ଯେନ୍ଟା କି ଶିବ ଭଗବାନରେ ଲାଗୁଛେ, ଶିବ ବୁଢ଼ା, ଶିବ ଲଗାଉଛନ୍ ଶିବ ବୁଢ଼ାର, ହେଁ? ସେ ବେଲପତ୍ର କିଏ ଜନ୍ମ ହେଇଥିଲା, କିଏ ଥିଲା, ପୂର୍ବ ଜନ୍ମ ତାର କାଣ ଥିଲା, ସେହି କଥା ପ୍ରମାଣ ଗୋ କରିବୁ ତୁହି। ଶୁଣିବେ ସତେ ଗୋ ଆମର ଏ ଗୁରୁ ଭାଇ, ସେହି କଥା ପ୍ରମାଣ ଗୋ କରିବୁ ତୁହି। ଶୁଣିବେ ସତେ ଗୋ ମୋର ନାନୀ ଗୋ ବାଇ। ସଖା, ସେଇ ବେଲ ବୃକ୍ଷ ଜନ୍ମ ବୁଝେଇକରି କହେବେ କହ। ହୋଏ, ହୋଏ! ବହୁଲ। ଓଏ। ଏ ସେ ବେଲ ବୃକ୍ଷ କେନୁ ଜାତ ହେଲା? ସେ ବେଲପତ୍ର ଶିବଙ୍କର ଶିରରେ ଲାଗସି ବୋଲଛନ୍। କାଇଁଥି ଲାଗି ଲାଗିଥିଲା ପରେ? ଆଚ୍ଛା, ଆଚ୍ଛା। ତମେ ତ ବ୍ରତ କରୁଥିଲ। ହଁ। ତମେ ତ ଶିବଙ୍କୁ ସେବୁଥିଲ। ଆଚ୍ଛା, ଆଚ୍ଛା। ଅଲଗା ପତ୍ର ବି ଲଗେଇଥିତେ। ହଁ। ହଏ, ହଏ। ଆଚ୍ଛା, ଆଚ୍ଛା। ହଏ ଲୋ। ଏ ନନି। ଓ, ଓ। ଆଚ୍ଛା। ହଏ, ହଏ। ଆଚ୍ଛା, ଆଚ୍ଛା। ଏ ନନି। ଠିକ୍ ଅଛେ। ଯେତେବେଲେ ସେ ପିଲା କହୁଛନ୍ କାଣା କି, ଯେତେବେଲେ ଲକ୍ଷ୍ମୀ ରୂପରେ ମୁଇଁ ଜନ୍ମ ଥିଲି, ସେ ସମୟରେ ଶିବଙ୍କର ପୂଜା କରୁଥିଲି। ନାଇଁ କେଁ? ଶିବଙ୍କର ପୂଜା କରୁଥିଲ। ତ ବିଷ୍ଣୁକେ ଦିନେ ପଚରେଇଥିଲେ ଯେ ପ୍ରଭୁ, ତୁମେ କାହାର ପୂଜା କରସ? ଆର୍ ସେ ତାଙ୍କର ପୂଜା ମୁଇଁ କରମି ବୋଲିକରି କହିଥିଲେ। ଆଚ୍ଛା, ଠିକ୍ ଅଛେ। ଏ ନନି, ଆଚ୍ଛା, ଇ କଥାଟା ଯଦି କହିଦେଲେ ସେ ପିଲା ପଲାବେ କେଁ, ଟିକେ ପଚରେ ଦେଖ। ଆମେ ନେଇ ଯାଉଁ, ହେଲେ ଖୁଲବ ଯେ ଟିକେ କ୍ଷୀର ପାନ ଟିକେ ଚାଟମୁ ଆର୍ ଯିମୁ ଗୋ। ଭୁକେ ସୁସେ ଆଇଛୁ, କେତେ ଦୂର ଆମର ଗାଁ। ଏ ଦେଖ ତ। ଥିଲା ଆଗେ ପିଲା ଗୋ, ଯେନ୍ଟା କି 1997-98 ସାଲର। ଆଚ୍ଛା, ଆଚ୍ଛା। ବୁଝିଲ କି? ହଁ। ଯେ ସାହିତ୍ୟ ବହି ମାନେ MIL ରେ। ଓହୋ! ସପ୍ତମ କ୍ଲାସ, ଅଷ୍ଟମ କ୍ଲାସରେ। ଆଚ୍ଛା, ଆଚ୍ଛା, ଆଚ୍ଛା। ସେଟା କାଣା ଲେଖା ଥିଲା ଜାଣିଛ? କାଣା ଥିଲା ବୋଦା? ହେଁ? ଓହୋ! ବରଜି ବରଷ ଦେଇ ମାନସ, ବରଜି ବରଷେ ଅମେଧ ଗ୍ରାସ, ଆଚ୍ଛା, ଆଚ୍ଛା, ଆଚ୍ଛା। ଦେହ ମନ୍ଦାକିନୀ ରଜ ଲଗାଇ, ଗ୍ରାମ ଶୁକରୀ କି ହୋଇବ ଗାଈ। ଆଚ୍ଛା, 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 ଆଚ୍ଛା। ହେଁ? ହଁ, ହଁ। ବରଜି ବରଷ ଦେଇ ମାନସ, ବରଜି ବରଷେ ଅମେଧ ଗ୍ରାସ, ଦେହ ମନ୍ଦାକିନୀ ରଜ ଲଗାଇ, ଗ୍ରାମ ଶୁକରୀ କି ହୋଇବ ଗାଈ। क्या बात ରେ। ଇଟା ଯଦି ବୁଝେଇ ଦେମା ବୋଇଲେ ଏ ପିଲା ଆର୍ ହିନିସ୍ତା ହେବା। ହେଁ? ତ ଠିକ୍ ଅଛେ। ଯେନ୍ଟା କହିଛନ୍ ଆମେ କହିଦେମା। ଏ ପିଲା, ଶୁଣ ଗୋ ଶ୍ରୀପତି ଘେନ ମୋର ବିନତି, ଯାହା ପଚାରିଲ ମତେ। ଏ ମାମୁଁ, ମୋର ପ୍ରିୟ ଟାଇମରେ ଟିକେ ଧୀରେ ଧୀରେ ନେବ। ବାପା, ଟିକେ ସ୍ଲୋ ବଜାବ। ନାଇଁ, ପୁରା ଚାପି କରି ନେମୁ। ହେଁ। ଶୁଣ ଗୋ ଶ୍ରୀପତି ଘେନ ମୋର ବିନତି, ଯାହା ପଚାରିଲ ମତେ। ଗୋଟି ଗୋଟି କରି ବୁଝାଇ କହୁଛି, ଶୁଣୁଥାଅ କର୍ଣ୍ଣ ପଥେ। ଶୁଣ ଗୋ ଶ୍ରୀପତି ଘେନ ମୋର ବିନତି, ଯାହା ପଚାରିଲ ମତେ। ଗୋଟି ଗୋଟି କରି ବୁଝାଇ କହୁଛି, ଶୁଣୁଥାଅ କର୍ଣ୍ଣ ପଥେ। ଇଟା ପୁରାଣର କଥା, ତୁମେ ଶୁଣୁଥା ଗୋ ନନ୍ଦର ବେଟା ଯେ, ତୁମେ ଶୁଣୁଥା ଗୋ ନନ୍ଦର ବେଟା ଯେ, ଇଟା ପୁରାଣର କଥା। ଲକ୍ଷ୍ମୀ ଯେ କହନ୍ତି ବିଷ୍ଣୁ ମୁଖ ଚାହିଁ, ତାହା ପୂଜା କର ତୁମେ। ଲକ୍ଷ୍ମୀ ଯେ କହନ୍ତି ବିଷ୍ଣୁ ମୁଖ ଚାହିଁ, ତାହା ପୂଜା କର ତୁମେ। ବିଷ୍ଣୁ ଯେ କହନ୍ତି ଶିବ ପୂଜା କରୁ, କରୁଥାଉ ନିତି ଦିନେ। ଶୁଣ ଶୁଣ ଗୋ ଲକ୍ଷ୍ମୀ, କିମ୍ପା ମନେ କରୁଛ ଭାଲେଣି ଗୋ, କିମ୍ପା ମନେ କରୁଛ ଭାଲେଣି ଗୋ। ଶୁଣ ଶୁଣ ଗୋ ଲକ୍ଷ୍ମୀ, ଶୁଣ ଶୁଣ ଗୋ ଲକ୍ଷ୍ମୀ। ଇ ନୁନି, ଯେତେବେଲେ ଲକ୍ଷ୍ମୀ ପଚରେଇଛନ୍ ବିଷ୍ଣୁକେ, ହେ ସ୍ୱାମୀ, ଦେବତା ମଧ୍ୟରେ ଶ୍ରେଷ୍ଠ ଦେବତା ହଉଛେ କିଏ? ଆର୍ ସେ ତାଙ୍କର ପୂଜା ତୁମେ କରସ ବୋଲିକରି ଯେତେବେଲେ ପଚରାଲେ, ଇ ସମୟରେ ବିଷ୍ଣୁ ବୋଇଲେ, ହେ ଲକ୍ଷ୍ମୀ, ଦେବତା ମଧ୍ୟରେ ହଉଛେ ଶ୍ରେଷ୍ଠ ଦେବତା ଶିବ। ସେ ଦେବ ଦେବ ମହାଦେବ। ସେ ମହାଦେବଙ୍କର ପୂଜା କରସୁଁ ଆମେ ବୋଇଲେ। ସତେ କାଏଁ? ତାପରେ ଠିକ ଅଛେ ସ୍ୱାମୀ ବୋଇଲେ ଲକ୍ଷ୍ମୀ। ହଏ, ହଏ। ତ ପଲେଇ ଆସିଛନ୍ ଘରକି। ସେ କେନ୍ତା କଲେ ଲୋ? ଲକ୍ଷ୍ମୀ କାଏଁ ବୋଲୁଛନ୍? କାଁ ବୋଇଲେ? ମୋର୍ ସ୍ୱାମୀ ଯଦି ନିକେ ଶିବଙ୍କର ପୂଜା କରୁଛନ୍, ହଁ। ତାହେଲେ ମୁଇଁ କାଁ ହେଲା ଦିନେ କରମି ବୋଇଲେ? ମୁଇଁ ବି ତାଙ୍କର ବ୍ରତ କରମି ବୋଇଲେ। ମୁଇଁ ବି ବ୍ରତ କରମି ବୋଇଲେ। ହଏ, ହଏ, ହଏ। ତାପରେ କାଣା କରିଛନ୍? କେନ୍ତା କଲେ ଲୋ? 108 ପଦ୍ମ ପୁଷ୍ପ ତୋଲି କରି ଶିବର ଲିଙ୍ଗେ ଚଢ଼ାଗିଲେ। 108 ପଦ୍ମ ପୁଷ୍ପ ତୋଲି କରି ଶିବର ଲିଙ୍ଗେ ଚଢ଼ାଗିଲେ। ସାତ ଯେ ସମାରୋହ ସରିବା ସମୟେ ଶିବ ଯେ ଲୁପ୍ତ କରିଲେ। ଦୁଇ ପୁଷ୍ପଟି ଜାଣ, ଦୁଇ ପୁଷ୍ପଟି ଜାଣ, ତୁମେ ଶୁଣୁଥା ଗୋ ବାପ ଧନୁ ଯେ, ଦୁଇ ପୁଷ୍ପଟି ଜାଣ। ଯେତେବେଲେ ସେଇ ଲକ୍ଷ୍ମୀ 108 ପଦ୍ମ ପୁଷ୍ପ ତୋଳି କରି ନେଇକରି ଶିବ ଠାନେ ଚଢ଼ଉଛନ୍। ହଏ, ହଏ। ଛଅ ସୋମବାର ସରିଗଲା। ହଁ। ଯେତେବେଲେ ସାତ ସୋମବାର ସମୟରେ, ହଏ, ହଏ। ଇ ସମୟରେ ଶିବ ବୋଇଲେ, ହଁ ଲୋ। ଆରେ, ଇ ଲକ୍ଷ୍ମୀ ଗୁଟେ ବାୟାଣୀଟା। ହଏ, ହଏ। ତାଙ୍କର ସ୍ୱାମୀଙ୍କର ପୂଜା ନାଇଁ କରି କରି, ହଏ। ମୋର୍ ପୂଜା କେନ୍ତା କରୁଛନ୍? ହଁ। ନାଇଁ, ଠିକ ଅଛି। ତାଙ୍କର ଭକ୍ତି କେତେ ଅଛେ, ଦେଖମା। ତାଙ୍କର ଭକ୍ତି କେତେ ମୋର୍ ଉପରେ ଅଛେ। ହଁ। ଆଜି ମନ୍ ଟିକେ ବିଡ଼ି ଦେଖସି ବୋଇଲେ। ଶିବ ବୁଢ଼ା କାଣା କରିଛନ୍? କାଁ କଲେ ଲୋ? ଯେତେବେଲେ ଲକ୍ଷ୍ମୀଙ୍କର 108 ପଦ୍ମ ପୁଷ୍ପ ଯେତେବେଲେ ଆଣିଛନ୍, ଗନି ଗନି କରି ଯେତେବେଲେ ଚଢ଼ାତେଲ୍ ଯାଉଛନ୍, 108ଟା ନେଇ ହେଇକରି 106ଟା ହେଲା। ଦୁଇଟା ଲୁପ୍ତ କରିଦେଇଛନ୍। ଯେତେବେଲେ 106ଟା ହେଇଛେ, ଲକ୍ଷ୍ମୀ ବୋଇଲେ, ହେ ପ୍ରଭୁ, ଛଅ ସୋମବାର ସରିଗଲା, 108ଟା ପଦ୍ମ ପୁଷ୍ପ ତୋଳି କରି ଆନିକରି ତୁମର ଠାନେ ମୁଇଁ ଚଢ଼ଉଥିଲି। ଆଜି ଗନିକରି ବି ଆନିଥିଲି। ଇହାଚିନ୍ ଗନି ଗନି କରି ଚଢ଼ାଲା ବେଲେକେ ଦୁଇଟା ପଦ୍ମ ପୁଷ୍ପ କେନ୍ ଆଡ଼େ ଗଲା? ଆଚମ୍ବିତ ହେଇଗଲେ। ତାପରେ କାଣା କରିଛନ୍? କାଏଁ ବୁଦ୍ଧି କରସି ବୋଲି କରି ଘରେ ମୌନ ହେଇକରି ତାପରେ କାଏଁ ବୋଇଲେ? ନାଇଁ, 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 ନାଇଁ। ମୁଇଁ ଗୁଟେ ଫୁଲ ସାଙ୍ଗେ ସମାନଟା ବୋଇଲେ। ହଏ, ହଏ, ହଏ। ମୁଇଁ ଗୁଟେ ଫୁଲ ସାଙ୍ଗେ ସମାନଟା। ମୁଇଁ ଗୁଟେ ଫୁଲ ସାଙ୍ଗେ ଯେତେବେଲେ ସମାନଟା ବୋଲି କରି କାଣା ବୋଲିଛନ୍? ଆଗୋ ମାମୁ, ନଖ କୁଣ୍ଡରେ ଯେ ସ୍ତନକୁ କାଟିଣ ଶିବର ଲିଙ୍ଗେ ଚଢ଼ାଗିଲେ। ବାମ ସ୍ତନକୁ ନଖରେ କାଟିଣ ଶିବର ଲିଙ୍ଗେ ଚଢ଼ାଗିଲେ। ଆଉ ଗୁଟେ ସ୍ତନ କାଟିବା ସମୟେ ଶିବ ଯେ ଉଭାଣ ହେଲେ। ରହିଯା, ରହିଯା। କାଣା ଗୋ, ତମେ ଚକୁ ଚୁକା ନେଇକରି ଯାଇଥିଲ ମନ୍ଦିରକେ? ଚକୁ ନେଇକରି ଯାଇଥିଲ କାଁ ବୋଲଛେ? କାଁ ହେଲା? ଚକୁ ନେଇକରି ଯାଇଥିଲ ଯେ କାଟି କରି ପକାଲ କେଁ? ଆଚ୍ଛା। କି ତାଲବଟା? ଆଚ୍ଛା, ଠିକ କଥାଟେ, ଠିକ କଥାଟେ ଛେକିଛନ୍ ସେ ପିଲା ଯେ ଲକ୍ଷ୍ମୀ କାଏଁ ଅସ୍ତ୍ରରେ ତାଙ୍କର ସ୍ତନକେ କାଟି କରି ଶିବଙ୍କର ଠାନେ ଚଢ଼େଇଥିଲେ। କେନ୍ ଅସ୍ତ୍ରରେ କାଟିଥିଲେ? ଝିଅମାନଙ୍କର, ଦେବାଦେବୀମାନଙ୍କର, ତାଙ୍କର ଗୁଟେ ଅସ୍ତ୍ର ହେଲା ନଖ। ସେଥିର୍ଲାଗି ପ୍ରାୟ ଝିଅମାନେ ନଖ ଧରସନ୍। କାଟିକରି ପୁରା ଛିଡ଼େଇ ଦେଇଥିଲେ କେଁ? ହଁ, କାଟିକରି ଛିଡ଼େଇ ଦେଇଥିଲେ। ତାହା ବୋଲି କରି ସବୁ କାଟିକରି ଦେଇଥିଲେ କେଁ? କେନ୍ତା ଦେଇଥିଲେ ହେଟା ବି କହେବା ବୋଲେ। ହେଁ, ତାଙ୍କର ନଖରେ ଯେତେ ଆସବା, ସେତେ ତାମାନେ କାଟିକରି ଦେଇଥିଲେ। ଆଚ୍ଛା, ଟିକେ ଛିଡ଼େଇ କରି। ହଁ। ତମର ନଖ ଗୁଟେ ଅସ୍ତ୍ର ବଲ। ଅସ୍ତ୍ର। ହବ, ହେତି ଲାଗି। ନା ବାବୁ। ଯେ ନା ଗୋ, ହେତିଲାଗି ଆମକୁ ଚିମକି ସକେ ହେ ନଖେ। ମା, ହେନ୍ତା ନାଇଁ ସେ। ତମର ଚିମକା ହାୟ ଲାଗ୍ସି। ତମକୁ ଲାଜ ନାଇଁ। ଆମ ନନୀକେ ହେନ୍ତି ନାଇଁ କହେବ। ସଖା, ତ କେନ୍ ଫାଲଟା ଚଢ଼େଇଥିଲେ? ସତେ କେଁ? ବାମ ସ୍ତନକୁ ନଖ କୁଣ୍ଡରେ କାଟିଣ ଯେ ତ ଦେଲେ। ଆଉ ଗୁଟେ ସ୍ତନ କାଟିବା ସମୟେ ଶିବ ଯେ ଉଭାଣ ହେଲେ। ରହ ରହ ଗୋ ଲକ୍ଷ୍ମୀ, ରହ ରହ ଗୋ ଲକ୍ଷ୍ମୀ, ତୋର ପୁଷ୍ପ ରଖିଅଛି ମୁହିଁ ଯେ, ତୋର ପୁଷ୍ପ ରଖିଅଛି ମୁହିଁ ଯେ, ରହ ରହ ଗୋ ଲକ୍ଷ୍ମୀ। ତ କାଏଁ ବଏଲେ, ଯେତେବେଲେ ବାମ ସ୍ତନକେ ତ କାଟି ଦେଇଛନ୍, ଡାହାଣ ସ୍ତନକେ କାଟବାର ସମୟରେ ଶିବ ବୁଢ଼ା ଉଭା ହେଲେ, "ରହ, ରହ, ରହ, ରହ ଲକ୍ଷ୍ମୀ, ତୁମେ କାହେଁ ଯେ ଆର୍ ଗୁଟେ ସ୍ତନକେ କାଟିକି ଯାଉଛ? ତୁମର କେତେ ଭକ୍ତି ମୋର ଉପରେ ଅଛେ ବୋଲିକରି ତୁମର ମନଟା ମୁଇଁ ବିଢ଼ିଥିଲି। ଆର୍ ତୁମର ପଦ୍ମ ପୁଷ୍ପ ଦୁଇଟା ମୁଇଁ ଲୁପ୍ତ କରି କରି ରଖିଛେଁ ବୋଇଲେ। ଆର୍ ଯେନ୍ ଲୁପ୍ତ କରିଛେଁ, ଇ ପଦ୍ମ ପୁଷ୍ପଟାକେ ନେଇଯାଅ ବୋଇଲେ।" ସତେ। ସେ ଜାଗାରେ କାଣା ହେଇଛେ? ଲକ୍ଷ୍ମୀ ବୋଇଲେ, "ହେ ପ୍ରଭୁ, ମୁଇଁ ତ ଚଢ଼େଇ ସାଇଲିନ। ଆର୍ ଇ ପଦ୍ମ ପୁଷ୍ପକେ ନେଇକରି ଆର୍ ମୁଇଁ କାଣା କରମି?" ବୋଇଲେ। ଆର୍ କାଁ ଲଟକେଇ ପାରବେ କାଁ? ହେଁ। ତାପରେ କାଣା ବୋଇଲେ? କାଁ ବୋଇଲେ ନା? ଠିକ ଅଛେ। ଯେତେବେଲେ ସେ ପୁଷ୍ପଟା ଯେନ୍ ଲୁପ୍ତ କରି ରଖିଥିଲେ, ତାଙ୍କର ଠାନେ ହିଁ ଚଢ଼େଇ ଦେଲେ। ଆର୍ ଯେନ୍ ସ୍ତନଟା କାଟି କରି ଚଢ଼େଇଥିଲେ ଲକ୍ଷ୍ମୀ, ସେ ସ୍ତନକେ କାଣା କଲେ? ହେଁ, ଆଗୋ ସେଇ ସ୍ତନକୁ ଯେ ବେଲ ବୃକ୍ଷ ରୂପେ ଜନମ ତାକୁ କରିଲେ। ହ୍ୟାଲୋ। କାଇଁ ହେଲା? ସ୍ତନ ବେଲେ କାଣା? କାଏଁ ବୋଇଲୁ? ମୁଇଁ ବେଡ଼ାଟା ମା। ତୋର ମାର କ୍ଷୀର ଖାଇଛୁ କେଁ? ହଁ, ଖାଇଛେଁ। ହେଁ? ଖାଇଛୁ ତ? ହେଟା। ହେଟା ବେଲେ କେନ୍ଟା? ତୋର ମାର ସ୍ତନ ଯେନ୍ଟା, ହେଟା ଯେନ୍ଟା କ୍ଷୀର ବାହାରିସି। ଓ, ସେଟା। ହେଟା। ହେଲା? ଠିକ ଅଛେ ଗୋ ମିତମା। ଏ ନୁନି। ହ୍ୟାଲୋ। ଆଗୋ ସେଇ ସ୍ତନକୁ ଯେ ବେଲ ବୃକ୍ଷ ରୂପେ ଜନମ ତାକୁ କରିଲେ। ସେଇ ସ୍ତନକୁ ଯେ ବେଲ ବୃକ୍ଷ ରୂପେ ତାକୁ ଯେ ଜନମ କଲେ। ଯଦି ଅବିଶ୍ୱାସ ଥିଲେ ଗୋ ମୋହନ ଶିବ ପୁରାଣରେ ଭଲେ 242 ପୃଷ୍ଠା, 242 ପୃଷ୍ଠା। ସୁରେଶ ଲେଖିଦେଲେ ଗୁଟା ଗୁଟା ଯେ, ସୁରେଶ ଲେଖିଦେଲେ ଗୁଟା ଗୁଟା ଯେ, 242 ପୃଷ୍ଠା। ଆଗୋ ରାଧିକା ବୋଲନ୍ତି ବ୍ରଜମୋହନ, ଶିବ ପୁରାଣରେ ଅଛି ଉଲ୍ଲେଖ ଜାଣ। ତୃତୀୟ ଖଣ୍ଡରେ ଲେଖା ଅଛି, 242 ପୃଷ୍ଠା ତହିଁ ଅଛି ଗୋ, କହଇ ସୁରେଶ ହୀନ। ଆର୍ ଯଦି ଅବିଶ୍ୱାସ ଆହେ ପୀତବାସ, ଆର୍ ଯଦି ଅବିଶ୍ୱାସ ଗୋ ବାବୁ ଆହେ ପୀତବାସ, ଆର୍ ଖୋଲି ଦେଖିବ ବହନ ଗୋ ମୋହନ। ହେଲା କି ତୋ ମନ ପୂର୍ଣ୍ଣ? ହେଲା କେଁ ଗୋ ବାବୁ? ହେଲା ତ?